25 ବର୍ଷ ହେଲା ଚେତଉଥିଲୁ, 24 ବର୍ଷ ହେଲା ଚେତଉଥିଲୁ, ତାର୍ ଆଗରୁ ବି ଚେତଉଥିଲୁ ସରକାର। ସେ ସରକାର ମାନେ ବୁଝଲେ ନି ବୁଝଲେ, ସଂସ୍କୃତି ମନ୍ତ୍ରୀ ବୁଝଲା ନି ବୁଝଲେ, ମୁଖ୍ୟମନ୍ତ୍ରୀ ବୁଝି ପାରଲେ ନି ବୁଝି ପାରଲେ, କିନ୍ତୁ ଏବେ ବିଜେଡି ସରକାର ଯାଇଛେ, ଏବେ ବିଜେପି ସରକାର ଆଇଛେ। ଏଇ ଅଞ୍ଚଳରୁ ଯେନ୍ ମାନେ ମୁଖ୍ୟତଃ ଯେନ୍ ମାନେ ମନ୍ତ୍ରୀ ଯନ୍ତ୍ରୀ ତନ୍ତ୍ରୀ ହେଇଛନ୍, ସେମାନେ ନିଜର ମାଟି ପ୍ରତି ପ୍ରେମ ଭାବ ଜାଗ୍ରତ କରବାର ସମୟ ଆସିଛେ। ଜୁହାର, ଆଏଜ୍ ଅଛୁଁ ବଲାଙ୍ଗୀର ଜିଲ୍ଲା ମୁରିବାହାଲ ବ୍ଲକର ଟୋପାଗୁଡ଼ା ଗ୍ରାମ ପଞ୍ଚାୟତର ସାଲେଭଟା ଗାଁନୁ। ଆଉ ଇନୁ ଜଣେ ଆଜ୍ଞା ଅଛନ୍ ଯେ ଗୁଟେ ଆଦିବାସୀ ନେତା, ତାର ସାଙ୍ଗେ ଗୁଟେ ସମାଜସେବୀ, ଗୁଟେ କୋଶଲ ସଂଗ୍ରାମୀ, ଆଉ ତାଙ୍କର ସାଙ୍ଗେ କଥା ହେମା ଯେ ଯେନ୍ ଆମର ପଶ୍ଚିମ ଓଡ଼ିଶାର ଯେନ୍ ସିଘା ତିହାର ଅଛେ, ଯେନ୍ ଚାଷୀ ମାନଙ୍କର ସିଘା ତିହାର ଅଛେ, ଆଉ ଇନୁ ଅଛୁଁ ଆମେ, ଆଉ ଆଜ୍ଞା ବି ଆମର ସାଙ୍ଗେ ଅଛନ୍, ତାଙ୍କର ମତାମତ ନେମା ଯେ ଇହାଦିନି ଯେନ୍ ଗୁଟେ ଚାଲିଛେ ଲୋକଙ୍କର ମନ ଭିତରେ ଗୁଟେ ଯେନ୍ ସନ୍ଦେହ ଅଛେ ଯେ ନୂଆଖାଇକେ ନେଇକରି ସରକାର ଛୁଟି ଦେବେ କି ନାଇଁ ଦେଇ। ତ ଆମେ ଆଜ୍ଞାଙ୍କର ମତାମତ ନେମା, ଆଜ୍ଞାଙ୍କର ସାଙ୍ଗେ କଥା ହେମା। ଆଜି ଅଛୁଁ ଏଟା ଇନୁ, ଆଜ୍ଞା ମାନେ ବି ଆସିକରି ଇନୁ ତାଙ୍କର ଧରଣୀ ପେନୁ ସଂଗଠନରୁ ବି ଆଇଛନ୍, ଆଉ ଇନୁ ତାଙ୍କର ନୂଆଖାଇକେ ନେଇକରି ଆଜି ତାଙ୍କର ଯେନ୍ ଆମର ଖଡ଼ି ଦେଖବାର କାର୍ଯ୍ୟକ୍ରମ ଥିସି, ଆଜି ଗାଁ ଗାଁ ବୁଲି କରି ଖଡ଼ି ବି ଦେଖା କାମ ଚାଲିଛେ। ଆଉ ଆଜ୍ଞାଙ୍କରନୁ ଆଜିର ଇ କାର୍ଯ୍ୟକ୍ରମ ଆର୍ ତାର ସାଙ୍ଗେ ନୂଆଖାଇକେ ନେଇକରି ଲୋକଙ୍କର ମନ ଭିତରେ ଯେନ୍ ସନ୍ଦେହଟେ ଅଛେ, ସେ ବାବଦରେ ଆଜ୍ଞାଙ୍କର ସାଙ୍ଗେ କଥା ହେମା। ଆଜ୍ଞା, ଆପଣଙ୍କର ପରିଚୟ ଦେବେ। ଆଜ୍ଞା ନମସ୍କାର, ଆପଣଙ୍କର ଦହନା ଟିଭିକେ ସ୍ୱାଗତ। ମୋର୍ ନାଁ ସୁରେଶ ଭୋଇ, ପଶ୍ଚିମ ଓଡ଼ିଶା ଆଦିବାସୀ ମହାସଂଘର ଉପସଭାପତି ଆଉ ଜିଲ୍ଲା କନ୍ଧ ସମାଜ ଯୁବ ସଂଗଠନ ବଲାଙ୍ଗୀରର ସଭାପତି ଏବଂ ମାନେ ସମାଜସେବୀ। ଆଜ୍ଞା, ଆପଣ ବହୁତ ଦିନ ଧରିକରି ଆଦିବାସୀ ମାନଙ୍କର ଲଢ଼େଇରେ ସାମିଲ ହେଇଛନ୍, ଆଉ ମେନଲି ପଶ୍ଚିମ ଓଡ଼ିଶାରେ ଯେନ୍ ସ୍ୱତନ୍ତ୍ର କୋଶଲ ମୁଭମେଣ୍ଟକେ ନେଇକରି ଯେତେବେଲେ ବି ଆନ୍ଦୋଳନ ମାନେ ହେସି, ଆପଣ ସେ ଜାଗାରେ ଉପସ୍ଥିତ ଥିସନ୍। ତ ଆଜି ଯେତେବେଲେ ସାରା ପଶ୍ଚିମ ଓଡ଼ିଶାକେ ସରକାର ଏବେ ବଦଲିଛେ, ଯେନ୍ ବିଜେଡି ସରକାର ଥିଲା, ଏବେ ନୂଆ ସରକାର ଆଇଛେ, ବିଜେପି ସରକାର ଆଇଛେ। କାଣା ବିଜେଡି ସରକାର ଯେନ୍ ଭଲିଆ ପଶ୍ଚିମ ଓଡ଼ିଶାକେ ଯେନ୍ ଅଣଦେଖା କରୁଥିଲା ନୂଆଖାଇକେ ନେଇକରି, କାଣା ବିଜେପି ସରକାର ବି ସେ ଭଲିଆ ଦେଖବା କାଏଁ? ଦେଖୁନ୍, ଇଟା ତ ପଶ୍ଚିମ ଓଡ଼ିଶାର ମାନେ ଗୁଟେ ମାଟିର ପର୍ବ, ଯେନ୍ ମାଟିର ସହିତ ଯେନ୍ ମାନେ ଜଡ଼ିତ ଥିସନ୍, ଯେନ୍ ଶସ୍ୟ ଆମର ମଣିଷ ସମାଜକେ ଖାଇକରି ଯେନ୍ ବସସୁଁ, ତାର ସିଘା ତିହାର ହେ। ଆରୁ ଇ ସିଘା ତିହାରକେ ସରକାର ବୁଝବାର କଥା। ଆମେ 25 ବର୍ଷ ହେଲା ଚେତଉଥିଲୁ, 24 ବର୍ଷ ହେଲା ଚେତଉଥିଲୁ, ତାର ଆଗରୁ ବି ଚେତଉଥିଲୁ ସରକାର ମାନଙ୍କୁ ଯେ ପଶ୍ଚିମ ଓଡ଼ିଶାର ଯେନ୍ ନୂଆଖାଇ ତିହାର ଅଛେ, ଇ ତିହାରକେ ଅନ୍ତତଃ 3 ଦିନ ଛୁଟି ମଞ୍ଜୁର କର। କିନ୍ତୁ ଦୁଃଖର କଥା, ସେ ସମୟରେ ସେ ସରକାର ମାନେ ବୁଝଲେ ନି ବୁଝଲେ, ସଂସ୍କୃତି ମନ୍ତ୍ରୀ ବୁଝଲା ନି ବୁଝଲେ, ମୁଖ୍ୟମନ୍ତ୍ରୀ ବୁଝି ପାରଲେ ନି ବୁଝି ପାରଲେ, କିନ୍ତୁ ଏବେ ବିଜେଡି ସରକାର ଯାଇଛେ, ଏବେ ବିଜେପି ସରକାର ଆଇଛେ। କିନ୍ତୁ ମୁଇଁ ଆଜି ଅଳ୍ପ ଦିନ ହେଇଛେ ଇ ସରକାର, ସେମାନେ ବି ଅଞ୍ଚଳରୁ ଯେନ୍ ମାନେ ନେତା ମାନେ ଆଇଛନ୍, ଇ ଆମର୍ ଅଞ୍ଚଳରୁ ବି ବଡ଼େ ବଡ଼େଟେ ନେତା ମାନେ ଯାଇଛନ୍ ପୂର୍ବ ଓଡ଼ିଶାକେ। ମତେ ଆଶା ଲାଗୁଛେ ସେମାନେ ମାନେ କ୍ୟାବିନେଟରେ ପାସ୍ କରବେ। ଆଉ ଇ ଯେନ୍ ପଶ୍ଚିମ ଓଡ଼ିଶାର ଯେନ୍ ସ୍ୱାର୍ଥ ଅଛେ, ପଶ୍ଚିମ ଓଡ଼ିଶାର ଯେନ୍ ପ୍ରଥା ଅଛେ, ପଶ୍ଚିମ ଓଡ଼ିଶାର ଯେନ୍ ପରମ୍ପରା ଅଛେ, ଯେନ୍ ସଂସ୍କୃତିକେ ଅଛେ, ସେଇ ସଂସ୍କୃତିକେ ସେମାନେ କେନ୍ତା କରି ବଞ୍ଚେଇ ପାରବେ, ତାଙ୍କର ମାଧ୍ୟମରେ ବଞ୍ଚେଇ ପାରବେ। ଯଦି ସେମାନେ ସବୁ ଏମଏଲଏ, ଇନର ଏମପି, ମନ୍ତ୍ରୀ ଗୁଟେ ସ୍ୱରରେ କହେବେ, ନିଜର ସ୍ୱାର୍ଥକେ ବଳିଦାନ ଦେଇକରି, ଆଉ ସେମାନେ ଜାଣା କହେଲେ ହୁଏ ହୁଏ, ଏ ହୁଏ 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 ବୋଇଲେ ନାଇଁ ହେଇପାରେ। ଇମାନେ ନିଜର ସ୍ୱାର୍ଥକେ ତ୍ୟାଗ କରବାର କଥା, ଆଉ କହେବାର କଥା। ଇନର ଏମଏଲଏ ଆଜ୍ଞା ମାନକୁ, ଭାଇ ମାନକୁ ମୁଇଁ ନିବେଦନ କରମି। ଆରୁ ଇମାନେ ଯେନ୍ ଇ ଅଞ୍ଚଳରୁ ଯେନ୍ ମାନେ ମୁଖ୍ୟତଃ ଯେନ୍ ମାନେ ମନ୍ତ୍ରୀ ଯନ୍ତ୍ରୀ ତନ୍ତ୍ରୀ ହେଇଛନ୍, ସେମାନେ ନିଜର ମାଟି ପ୍ରତି ପ୍ରେମ ଭାବ ଜାଗ୍ରତ କରବାର ସମୟ ଆସିଛେ। ନିହାତି ଭାବେ ଆଜ୍ଞା, ଆଉ ଗୁଟେ କଥା, ଯେତେବେଲେ ବି ପୂର୍ବ ସରକାର ଥିଲା, ସେ କେବେ ବି ଯେତେବେଲେ ନୂଆଖାଇ ଆସୁଥିଲା, ନୂଆଖାଇ ଦିନ ପିଲାମାନଙ୍କର ଏକ୍ଜାମ ରଖି ଦଉଥିଲା, ନୂଆଖାଇ ଦିନ ବିଭିନ୍ନ କାର୍ଯ୍ୟକ୍ରମ ରଖି ଦଉଥିଲା, ତ ସେ ଟାଇମରେ ଲୋକ୍ ଛୁଟି ନାଇଁ ପାଉତେ, ଆଉ ଯେନ୍ ପିଲାମାନେ ବି ପଢ଼ାପଢ଼ି କରୁଥିଲେ, ସେମାନେ ବି ଘରକେ ଆସି ନାଇଁ ପାରୁତେ। ଆର୍ ଏବେ ଯେନ୍ ସରକାର ହେଇଛେ, କାଣା ତାକର ମନର କଥା ବୁଝି ପାରବା କେଁ? ଦେଖୁନ୍, ଆମର୍ ସାରା ପୃଥିବୀରେ ଆମର୍ ପଶ୍ଚିମ ଓଡ଼ିଶାର ଲୋକ୍ ଚାକିରି ବାକିରି କରୁଛନ୍। ଆଉ ମାଟିର ମୋହ, ମାନେ ସଂସ୍କୃତିର ମୋହ ଏତେ ଟାନି ଆନିକରି ପରେ ପଲେଇ ଆଏସନ୍ ଯେ ଯେଡ଼େ ବଡ଼ ସମସ୍ୟା ଥିଲେ ବି ନିଜର ଘର ଦୁଆରକେ ଫିରି ଆଏସନ୍ ନୂଆଖାଇର ଲାଗି। ଆର୍ ଇ କଥା ମାନେ ଆମର୍ ଏବେ ଯେନ୍ ସରକାର ଅଛନ୍, ମୋହନ ସରକାର, ମାନେ ମୋହନ ମାଝୀଙ୍କର ସରକାର, ଇ ସରକାର ବୁଝବାର ଜରୁରୀ ଅଛେ। କାହିଁକି ନା ମାଟିର ମୋହ, ସଂସ୍କୃତିର ମୋହ, ଆଉ ଯେନ୍ ପରମ୍ପରାର ମୋହ, ସଂସ୍କୃତି ଯଦି ନାଇଁ ରହେଲେ, ଆଉ ମାନେ ଇନ ସଂସ୍କୃତି ଯଦି ନାଇଁ ବଞ୍ଚବା, ମାନେ ମାନବ ସମାଜ ନାଇଁ ବଞ୍ଚିପାରେ। ତେଣୁକରି ମତେ ଆଶା ଲାଗୁଛେ ଯେ ଇ କଥାକେ ଭଲ ଭାବରେ, ନିଶ୍ଚିତ ଭାବରେ ସେ ବିଚାର କରବେ। ଆଉ ଗୁଟେ କଥା, ଯେହେତୁ ଆମେ ଜଣେ କୋଶଲି ସଂଗ୍ରାମୀ ଏବଂ ଆଦିବାସୀଙ୍କର ହିତରେ ଆମେ ଲଢ଼େଇ କରସୁଁ, ଆମେ କୌଣସି ପାର୍ଟି, ଆମେ ନା ପାର୍ଟି ଆମର ଲାଗି ବଡ଼ କଥା ନୁହେଁ, ଆମର ମାଟି ବଡ଼ କଥା। ମାଟି ପରେ ଜାତି, ତାପରେ ପାର୍ଟି। ପାର୍ଟି 3 ନମ୍ବର ଅପସନରେ ଅଛେ। ଆଉ ଯଦି ଅଣଦେଖା କରବେ, ଆଗାମୀ ଦିନରେ ଆମେ ବି ଆମର କୋଶଲ ଆଉ ଆଦିବାସୀ ମାନେ ମହାସଂଘ ତରଫରୁ ଆମେ ଯେନ୍ ପ୍ରକାର, ମାନେ ସେମାନଙ୍କୁ ବିରୋଧାଭାସ ନିଶ୍ଚିତ ଭାବରେ କରମୁ, ଏଟା କିଏ ରୋକି ନାଇଁ ପାରେ। ନିହାତି ଭାବେ ଶୁଣୁଥିଲେ ଇନୁ ସୁରେଶ ଭୋଇ ଆଜ୍ଞାଙ୍କର କଥା। ଆଉ ସରକାର ଏବେ ବଦଲିଛନ୍, ଇ ନୂଆ ସରକାର ଉପରେ ବହୁତ ଲୋକଙ୍କର ବିଶ୍ୱାସ ଅଛେ ଯେ ସରକାର କାଣା ନୂଆଖାଇକେ ନେଇକରି 3 ଦିନ ଛୁଟି ଦେବେ କେଁ? ପ୍ରଶାସନ ଆଉ ସରକାର ଇତାର ଉପରେ ଆଗାମୀ ଦିନକେ ଦେଖବାରକେ ରହେଲା ଯେ ଇତାର ଉପରେ କାଣା ପଦକ୍ଷେପ ନେଉଛନ୍। ଆପଣ ଦେଖୁଛନ୍ ବଲାଙ୍ଗୀରରୁ ଦହନା ଟିଭି।